마지막 आज्य सहित सर्व पद्धतीकरणं समार्जन कुशे देवी हा दुसरी धरो आपण समार्जन कुशे शुभ समार्जनम देवी हात धरून त्यांची सुरुवात धरून मूळे मूळं मध्ये मध्यं अग्रे अग्रं अग्रान् मूलपर्यन्तं ପକେଇଦିଅନ୍ତୁ। ଶିବ ପ୍ରତାପନଂ ଦେଖେଇ ଦିଅନ୍ତୁ, ଶିବଟା ନିଆରେ ଶିବ ପ୍ରତାପନଂ ଉର୍ଦ୍ଧ୍ୱମୁଖତୟା ଭୂମ ନିଧାନಂ ଆଜ୍ୟତ ବାସନଂ ଘିଅକୁ ଦେଖେଇ ଦିଅନ୍ତୁ। ଆଜ୍ୟତ ବାସନଂ ଚରୁଦ୍ବାସନଂ ପୁନଃ ସ୍ଲୋ ପ୍ରତାପନಂ ଆଉ ଟିକେ ଦିଅନ୍ତୁ। ପୁନଃ ସ୍ଲୋ ବତେଇ ଦିଅନ୍ତୁ। ଘିଅଟା ଶିବଟାକୁ ନିଆଁରେ ଦେଖେଇ ଦିଅନ୍ତୁ। ଶୁଭେ ଆଜ୍ୟେ ଶୁଭ ନିଯୋଜନಂ ଘିଅରେ ଆଜ୍ୟେ ଶୁଭ ନିଯୋଜନಂ ଉପଯମନ କୁଶାନାଦାୟ ବାମ ହସ୍ତେ ଧୃତ୍ୱା ଏ ଦିଟା କୁଶକୁ ଏମିତି ଧରିବେ। ବାମ ବାମ ହସ୍ତେ ଧୃତ୍ୱା ଉତ୍ତିଷ୍ଠନ୍ ସମିଧମଗ୍ନୌ ପ୍ରକ୍ଷେପ ଏଇଟା ଘିଅରେ ଟିକେ ବୁଡ଼େଇ ଦିଅନ୍ତୁ। ତାଙ୍କ ହାତରେ ଦେଲେ 2 ଜଣ ହେଇକିରି ପକେଇଦେବେ। ଉତ୍ତିଷ୍ଠନ୍ ସମିଧମଗ୍ନୌ ପ୍ରକ୍ଷେପ ଓಂ ସମିଧାଗ୍ନି ଦିବସ ଘୃତେ ପଦାୟ ନମସ୍ତେ ନମଃ। ଚକା ପାଖରେ ବସ, ଏମିତି ବସ। ଶିବଟା ମତେ ଦିଅନ୍ତୁ। ନହେଲେ ଶିବଟା ମତେ ଦିଅନ୍ତୁ। ବ୍ରହ୍ମ ଦକ୍ଷିଣ ଜାନୁ ଭୂମೋ ନିପାତ୍ୟ ଧାଉଛି ବ୍ରହ୍ମଣାରବ୍ଧେ ହୋମ ଓಂ ପ୍ରଜାପତये स्वाहा इदं प्रजापतये ॐ इन्द्राय स्वाहा इन्द्राय जागरौ ॐ सोमाय स्वाहा इदं सोमाय अग्नये स्वाहा इदं भागो।